କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁ ନା କଂସ। କଂସ, ହଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀ ନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। କଂସ ବଲି ଅଟେ ମାମୁ ତୁମର, କଂସ ବଲି ଅଟେ ମାମୁ ତୁମର ଗୋ, କଲା କେନୁ ନଟ ନାଗର ଗୋ, କଲା କେନୁ ନଟ ନାଗର। ମାମୁ, ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନାଇଁ? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାଙ୍କର ମାମୁ କଂସ, ତାଙ୍କର ମାମୁ କଂସ ତ ଜାନିଛୁ, କାଁ ହେଲା ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାଙ୍କର ମାମୁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାଙ୍କର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ସେଥିଲାଗି ମାମୁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ ଗୋ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଉଗ୍ରେ ବୋଲେ ପୁରାଣ ଥିବା ପ୍ରମାଣ, ଉଗ୍ରେ ବୋଲେ ପୁରାଣ ଥିବା ପ୍ରମାଣ ଗୋ, ଆହେ ବାପା ମଧୁସୂଦନ ଗୋ, ଆହେ ବାପା ମଧୁସୂଦନ। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି। ଆଚ୍ଛା। ଆର୍ ବିଶ୍ୱାସ କରମି। ନା ହେଲେ ବିଶ୍ୱାସ ନାଇଁ। କାଣା କେ ମାମୁ ମାମୁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହେଁ ଯେ ଅସୁର ହେଇଥିବ? ହଁ, ତୁମର ମାମୁ ଅସୁର ହେଲା। ଯଦି ତୁମର ମାମୁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛ। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲବେ। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଏଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିବ? କହିଦେଲେ ଯିମି। ହଁ ଗୋ, ଶୁଣ ଶୁଣ ଦୂତେ, ଶୁଣ ମୋର ବଚନ, ଯା କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗୋ ଶୁଣ ଶୁଣ ଦୂତୀ ମୋ କହିବା ଗିର, ଯାହା ପଚାରିଲେ ପ୍ରମାଣ ଦେଉଛି, ଶୁଣ ମୋର ଦୂତିକା ସହି ଗୋ। ଆଗୋ ଏକ ଦିନେ। ସିନ୍ଧୁ ଶୁଦ୍ଧ ସ୍ନାନ ସାରି, ତୋରେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁମତୀ ମୋର ଆଈ ଗଲେ ସୁଦର୍ଶନ କରି ଗୋ। ତାଙ୍କ ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଈ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଈକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳା ଅସୁର ମୋର ଆଈକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଈ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାହିଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମାରବା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଳା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଳାର ଅଟେ ଯେ କୁମର, ଅଟେ ସେ କଂସର ଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆର୍ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ, ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପ। ମାମୁଁ, ଶୁନଲୁ? ଏ ମା, ମୁଇଁ ବି ଶୁନଲି। ମୁଇଁ ଏନ୍ତା ହେସି ବୋଲି ନାଇଁ ଜାନେ ମା। ନାଇଁ ଜାନବା? ତାହେଲେ ତମେ ଯଅ ସଜନୀ। ନାଇଁ ବା, ମୁଇଁ ନାଇଁ ଯାଇପାରେ। କାହେଲେ ଯେ ନାଇଁ ଯାଇପାର? ନାଇଁ ବା, ତମକୁ ମୁଡ଼ିଆ ମାରୁଛେ, ମୁଇଁ ନାଇଁ ଯାଇପାରେ। ମୋର୍ ଛୁଆ ପିଲାର ଘର ଦେଖୁଛୁ, ଛୋଟ ଛୋଟ ଛୁଆ, ମୁଇଁ ଯାଇପାରମି କାଁ? ଆଚ୍ଛା। ହଏ। କାହେଲେ ଯେ ନାଇଁ ଯାଇପାର? ବିଲକୁଲ, ବିଲକୁଲ ନାଇଁ ଯାଇପାରେ। କାଁ ବୋଲୁଛ କହ? କାଁ ବୋଲୁଛ କହ? ବାବୁରେ, ଦେଖ ତ ଦୂତୀ ସଜନୀର କେତେ ତାକୁ ଟାଣ ହେଉଛନ୍। ହଏ ଗୋ, ମୋର୍ ମନକେ ଲାଗଲା ଯିମି, ନାହେଲେ ବି ନାଇଁ ଯା। ନିଜ କହଲେ ଯେ ଯିବ। ତାର୍ କାଣା କହଲେ ଯେ ମୁଇଁ ତ ନାଇଁ ଯା ବୋଲୁଛେ। ନାଇଁ ଯା। ଏଥିର୍ ଲାଗି କହେସନ୍ ରେ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଲିଛି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ ରମ୍ଭା କି ପାଇବ ପତି, ଦୂତୀ ଲୋ, ତୁ କହୁଁ ଜାଣିବୁ ରୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର୍ ମିତାନ ବୟସ୍କର ଲୁକ୍, ମୋର୍ ମିତାନ ବୁଢ଼ୀ ଲୁକ୍ କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜୁରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା, ତ ବାବୁରେ, ଏଥିରେ କାଣା କହେସନ୍ ଜାନଛ? କାଣା ଅଛେ? ଆଏଁ? ହଁ। କାଣା କହେମା କା ଜାନଛ ତ? ହେଥିର୍ ଲାଗି ମୁଇଁ କହେସି। ସ୍ତ୍ରୀ। ଗାଁକୁ ନ ଯିବୁ ପରତେ। ପିଟିବ ଛେରିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁତାବୁ 10 ଫଟ କୁକୁର। ହେତି ଲାଗି କଥାରେ। ଆର୍ ବି ଯଦି କରବା କୁଇ କାଇଁ। କଚଡ଼ିବୁ ଶୁଖା ଭୁଇଁ। ଉଲ୍ଟିଆ ଗାଁ କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇପାରେ ବଇନି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଡବା ପଜ ମେଲା, ଆର୍ ବାରି ବାଟୁ ଚୁର ସମିଗଲେନ, ସିଂହ ଦ୍ୱାରେ ଦଉଛେ ତାଲା। ଆଁ? ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ ଦେଖ ରେ, ଆଉ ତୋର ମାମୁଁ କେ। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର କାଁ ଇଜ୍ଜତ ମହତ ଅଛେ ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁରତେ ସୁରତେ କିରି ଲାଞ୍ଚ ଖୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ଆଁ? ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ମାମୁଁ ଗୋ, କାଁଥି ଲାଗି ଇ କଥା କହେବାର୍ କେ ପଡୁଛି ଜାନିଛୁ? ଆମର ଗାଁ ମା ଲୁକେ କେତେ ଲୋକ ଜାନିଥିବେ, କେନ୍ ଆଜ୍ଞା ମାନେ ଜାନିଥିବେ, ନାଇଁ ଜାନିଥିବେ, ବଡ ଭାଗି ତ ସମସ୍ତେ ଜାନିଛନ୍। ହେଲେ କାଁଥି ଲାଗି କହୁଛି ଜାନିଛୁ? ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ଜନ୍ମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ହଏ। ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। କାଁ ବୋଲଛ? ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ? ଆଁ? ବୁଆ ଗୋ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା। ହଁ। ହେଟା ଗୁଟେ ଯଦି ମରି ମୁରା ଗଲେ, ହଁ। ଆର୍ ସାରେ ରହେବେ। ଓହୋ। ଆର୍ ସାରେ ରହେବେ। ହେଁ? ନସାର ମା ବୁଆ ଥିଲା, କାଁ ଦୁଃଖ ଦାଦରା ପଡୁଛେ ଗୋ ନାନା? ହେଁ? ସକାଲ ପାଇଲେ ତ, ଆଗୋ ଏ ନନା, ପାନ୍ ଟିକେ ଦେବୁ, ଆଗୋ ଖୁଡ଼ି, ଥିର୍ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରା ପଡୁଛେ? ଏ ମା, କାଁ କରବୁ, ଟିକେ ପିଲାକେ ବସରା ହେଇଯାଇଛି। ଓ, ମାଗି ଖିଆଟା ବୋଲବୁ। ଏ, କେନ୍ତା ବୋଲେ, ଦୁଇଟା, ତିନିଟା, ଚାରିଟା ହେଇଗଲେ କି ନାଇଁ? ମା। ଆଗ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବଂଶଙ୍କର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାନିଛ? କାଁ ହେଇଛେ? ଇଟା ଆମର ଦୂତୀ ସଜନୀ ଭଳିଆ ମତେ ତ ବିଲକୁଲ ନାଇଁ ଲାଗବାର୍। ମୁଇଁ ବି ତ ଟିକେ ଡାଉଟ ଅଛେ। ତାକର ଆଦି ଅନ୍ତ କିଛି ଭେଟ ନାଇଁ ମିଲବାର୍। ମା, ଦୂତୀ ଭଳିଆ ନାଇଁ ଲାଗବାର୍। ତାର ଗୁଡ଼ କାହିଁ, ତାର ମୂଳ କାହିଁ, ତାର ହାତ। ତମର ଆଖି କାଁ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବା। ବାବୁରେ, ମୁଇଁ ଭାଲ ଚିହ୍ନି ନାଇଁ ପାରୁଥିବି, ମତେ ଗୁଟେ ନଜର ଲାଗି ଯାଇଛେ। ତୁଇ ଭାଲ ତ ଚିହ୍ନି ପାରୁଥିବୁ, ଦେଖ ତ। ମୁଇଁ ତ ପଛ ଆଡ଼େ ଗଲେ ଚିହ୍ନି ପାରମି। ଏଟା ଗୁଡ଼ା କେନ୍ଟା ମୁଡ଼ୁଛି, ସମାନ ଲାଗୁଛି। ଯେ କାଁ ତମେ ଡାଉଟ କାଣା କରଛ କାଁ? ଆମେ ଗୁଟେ ପଚରାମୁ ପ୍ରଶ୍ନ। ଆମେ ଗୁଟେ କଥାଟେ ପଚରାମୁ ବୋଲୁଛୁ, ପ୍ରଶ୍ନ ନାଇଁ ପଚରାମୁ ଗୋ, ପ୍ରଶ୍ନ ନାଇଁ ପଚରାମୁ। ଆଚ୍ଛା, କାଁ ବୋଲି ପଚରାବ? କଥାଟେ ପଚରାମୁ। ମତେ କାଁ କଥା ପଚରାବ? କାଁ କଥାଟେ ଜାଣିଛ? କହ ତ। ଆମେ ଯେନ୍ଟା ବି ପଚରାମୁ, ଯଦି ଆମର ଦୂତୀ ସୈନ୍ୟ ତ ଜାଣିଥିବେ। ଏ ବାବୁ, ଉଠ ରେ, ପଲାମା ଉଠ। ଏ ବାବୁ, ଏ ବା, ମଦନ ଉଠ। ଆ ପଲାମା, ନାଇଁ ହୁଏ ନୁ ଆର୍। ହଏ। ଦେଖଲୁ ବାବୁ, କଥା କାଣା ଅଛି? ଇନେ ପାଣିକେ ପାଣି, ଗୁରସକେ ଗୁରସ ବାରି ହେଇ ଯାଏସି। ହଁ ଯେ, କାଁ ହେଲା ପଚର ତ, କାଣା ପଚରୁଛ? ଯଦି ଖାଣ୍ଟି ଗୁରସ ତମେ ଆଇଥିତ, ବାବୁରେ, ନେଇ ଉପଲି। ଯେ ପଚର ତ, କାଣା ପଚରୁଛ ଯେ ପହେଲା? ଆଗ ଶୁଣ ଗୋ ଦୂତୀକ ଧନ, ଆରେ କହିଦେବ ମତେ ସେଥି କାରଣ ଗୋ। ହଏ, ହଏ। ଆଚ୍ଛା। ଆଗ ଶୁଣ ଗୋ ଦୂତୀକ ଧନ। ଦୂତୀ କୃଷ୍ଣ ରାସ ଲୀଳା କାରଣ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆଗ ଦୂତୀ, କାଣା ହେଇଛେ ଜାଣିଛ? ଆଗ କେଉଁ କୁଞ୍ଜରେ ସେ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। କେଉଁ କୁଞ୍ଜରେ ଗୋ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। ଏହା ବୁଝାଇ କହ ବହନ ଦୂତୀକେ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆର୍ କାଣା ଜାଣିଛ? କାଣା ଗୋ? ସଜନୀ ଗୋ, ଆର୍ ପୁରାଣେ ଥିବା ପ୍ରମାଣ। ଆଗ ପୁରାଣେ ଥିବା ପ୍ରମାଣ। ଗୋଟି ଗୋଟି କରି କହ ବହନା ଗୋ। ସବେ ଶୁନିବେ ମୋର୍ ସନ୍ତ ଜନ ଦୂତୀକେ ଗୋ। ସବେ ଶୁନିବେ ମା ବହେନ ଦୂତିକା ଗୋ, ଦୂତିକା ଗୋ। ସଜନୀ। ୱେ, ୱେ। ଯଦି ସେହି ଆମର ଦୂତୀ ସୟନୀ ଆଇଥିବ, ଆର୍ ତମେ ପ୍ରକୃତ ସେହି ଦୂତୀ ସୟନୀ, ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସୟନୀ ଆରୁ କୃଷ୍ଣ କରି ତାଙ୍କର ରାସଲୀଳା କରିଥିଲେ, ଏଇ କଥାଟି ବୁଝେଇ କହିଦେବ। ମାମୁଁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ମେ କେନ୍ ନଉଛନ୍ ଯେ? ବାବୁ। ହଁ, ଗୁଡ଼ର ଫାସ୍ ମେ କେନ୍? ଆଗ କହେଲେ ତ ବିଶ୍ୱାସ କରମୁ। ଯାର ଇଜ୍ଜତ ନାଇଁ, ମହତ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍? ପିଲାର ଇଜ୍ଜତ ତ ମତେ ଦେଇ ଦେଇଛେ ଭିତରେ। ହେତି ଲାଗି ମୁଇଁ ନାଇଁ କହୁଛେ। ଠିକ୍ କଥା, ଦୂତୀ କୃଷ୍ଣ ରାସ କହିମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହିମି। ହେଲେ ରାଧା ନିକା ନାଇଁ ଯା, ମୁଇଁ ତୁମର ଠାନେ ରହେମି। ତୁମର ଠାନେ ରହେମି। ବୁଆ, ତୁଇ କେଭନୁ ରେ ବୁଆ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହେମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାରେ। ଆଇ କିନି କନୁ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ। ଇଟା କେଭନୁ ଏନ୍ତା କରିଦେଲୁ? ମାମୁଁ ଗୋ, ହେ ବୋ, ତୁଇ ମତେ ବି ଏଇଟା ହରିବଂଶ ଗ୍ରନ୍ଥର କଥା। ଆଗୋ ମରନ ହରିଆ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, କାଥି ଲାଗି କହୁଛି ଜାଣିଛୁ? ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ତିଟେ କେନ୍ତା କରିଥିଲେ ଜାଣିଛ? ଆଗ ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ। ଭାନୁର ସୁତା ଗୋ, ଭାନୁର ସୁତା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ, ଦିନଟେ କାଣା ହେଇଛି ଜାଣିଛ? ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକିରି ରାଧା ସହି ନାଇଁ ପାରଲେ। ଯେତେବେଲେ ସହି ନାଇଁ ପାରଲେ, କାଣା ଚିନ୍ତା କଲେ ସେ ରାଧା ଜାଣିଛ? ଆଗୋ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ଇ ଚିହ୍ନିଲ ବନମାଳୀ। ରମଣ କରିଲ ମତେ, ରମଣ କରିଲ ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜ ଲାଗୁଛି ନି? ହେଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ଯେତେବେଲେ କୁଞ୍ଜବନରେ ଦୂତୀ କୃଷ୍ଣ ରାସ ହେଇଥିଲା, ମାମୁଁ, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା? ମାମୁଁ, ଧ୍ୟାନ ଦଉଥା। ଆଗୋ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ତାରା ତମ ଗର୍ଭେ ପଡ଼ିଲା ଗୋ, କନ୍ୟକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଆକରର ବାପା। ଏ ବୁଆ, ତୁଇ କଲିଆକାରର ବୁଆ। ହଏ, କଲିଆକାରର ବୁଆ। କାଲ ମୁହାଁ ତ ତ। ଖଲିଆକାରର ବୁଆ ବଇନି। କଲିଆଟା ଯେ ଲଡ଼କି ହେଇଛେ। ହଏ, ହଏ। ମାମୁଁ ଗୋ, ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହି ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ବଏଲେ, ଆର୍ ରାଧା ନିକେ କାଣା କେ ଯିମି? ଆମେ ତ ଦୁଇ ଲୋକ ପତି ପତ୍ନୀ ହେ ରହେନା। ମାମୁଁ, ଯେ ବିଶ୍ୱାସ ଲାଗଲା କି ନି, ଏତେ ପ୍ରକୃତ ଆମର ଦୂତୀ ଭଲିଆ। ହଁ, ଯେ ଲାଗଲା। ଯେ ଲାଗଲା। ଗୁଟେ କଥା। ଆରୁ ତମର ନା ଆମର ମନ ନାଇଁ। ବଏଲେ ମୁଇଁ ଜାନିଛେଁ, ମତେ ବଏଲେ କରସି। ଆର୍ ରାଧାକେ ବଏଲେ, ଆମା, ମାମା, ମାମା, ମାମା। ଆଇଁ, ଆଇଁ। ଆମେ ମାମା, ତମେ ତ ମାମାମ, ମାମାମ। ଆର୍? ମାମାମ ବଏଲେ ବୁଝିଲ? ନାଇଁ ବୁଝିନି। ମାମାମ ବଏଲେ ବଡ଼ ମା। ମୁଇଁ ବଡ଼ ମା। ଆର୍ ରାଧା ତ ଆମ୍ ଆମ୍ ଗୋ। ବଏଲେ ମୁଇଁ ବଡ଼ ମା ହେନି ନ। ହଁ। ଆ ଦେ, ଆମର ବଡ଼ ମା ପାର୍ଟି ଅଛେ ଯେ। ଯା ଗୋ ବାବୁ, ରାଧା ନିକେ ଯିମି ଠିକ୍ କଥା, ମୁଇଁ ଜାଣା ବନେ ତାଣା ଦେଇ ପାରବ ହେତ୍କି ହେଲେ କରିଦିଅ। ହଁ, ତମେ ଇ କଥା କହେଲେ କେତେବେଲେ ଯାଇ ସାତ ନ ପହଞ୍ଚି ସାତ। ସତେ? ଆହା, ମୋର ରସିଆ ପିଲା, ଆହା, ମୋର ରସିଆ ପିଲା। ଆ ରାଧା ଆଣି ଦେବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ବାବୁରେ, ଏବେ ମୋର୍ ମନ ଟିକେ ଥୟ ଲାଗଲା। ଏଥର ଶାନ୍ତିରେ ରହିଲା। ମୋର ବି ମନ। ଦେ, ଦାନ୍ତ ଦେଖାଇ ଦେ। ମୋର ହାର୍ଟ ବେଶୀ ଚଲୁଥିବା। ତତେ। ଧକ୍ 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 କବାଟ ଧକ୍ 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 ଧକ୍। ହେଲେ ସାମାନ ଦେଖବୁ କେନ୍ତା ଗହ ଗହ ଲାଗୁଛି ଜାନବୁ ନାଇଁ, ଏତେ ସାମାନ ଦେଲା କେ ହଦରି ବୁଝି। ମାମୁଁ ଗୋ, ରସିଆ ପିଲା। ରସିଆ ପିଲା। ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ। ଆହା ମଧୁତିକା ଶୁଣ, ଆହା ମଧୁତିକା ଶୁଣ, ଲାଞ୍ଚ ଦେବି ତୋତେ ଅନେକ ଧନରେ। ରାଧାଣୀ ଦେ ମୋର ସୂଦନ ଦୁତିକା ଗୋ। ମାମୁଁ, ପିଲା ତ ଆନିଦେମି ବୋଲୁଛେ ନି। ହେଲେ ପିଲାକେ କାଣା କାଣା ମାଗମି ଜାନିଛୁ? କାଣା ଗୋ? ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଏ ଭାଇ, ଫିତା ମାଖୁଛନ୍ କାଲି। ଇ 2026ରେ ମାଖୁଛନ୍। ମୁଇଁ। ହଏ ଗୋ, ଫିତା ବୋଇଲେ କାଣା? ମା, ଫିତା ବୋଇଲେ ରିବିନ ଫିତା। ଆଗ ଏବେ କାଲି ମିଲବାର ନାଇଁ। ଓ ଗୋ, ତୋର ରିବିନ ଫିତା। ଇ ଗାଲମୁହାଁ ସବୁ ଜାନିଛେ। ମାମୁଁ ଗୋ, ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଇ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ। ତଲେ ଖାଲି ଲାଲ କରବୁ। ହଁ, ମୁଇଁ ଅଲତା ନାଇଁ ମାଗଲେ, ମୋର ବୟସ ଗଲେ ବି ପଛରେ ଦେଖ ନା ଗୋ, ଘରୁ ବାହାରେ ନା ଗୋ, ନାଉଲ କିଟେ ହଉଛେ। ଏ ମା, ତଲେ ଖାଲି ଲାଲ ନାଇଁ କରୁ, ଉପରେ ବି ଲାଲ କରିଦେମୁ। ଲିପଷ୍ଟିକ ବି ଆନିଦେବୁ? ହଁ, ହଁ। ଆନିଦେବୁ ତ ଦେଖମି, ମା ପରେ ଖସୁଆ ପାଡ଼େ ଆନିଦେମି ବସି। କାହିଁ ପାଇବୁ ଗୋ, ଭାଙ୍ଗ ଟାକର। ଏଡ଼କିଟା ଗୁଟେ ଆନିଦେମି ଯେ ବର୍ଷ ସାରା ମାଖୁଥିବୁ ଖାଲି। ମା ଗୋ। ଯେ ମାମୁଁ ଗୋ, ଆଗ ସିନ୍ଦୁର, କାଜଲ, ଡିସ୍କୋ ଫିତା। ଇ ସିନ୍ଦୁର, କାଜଲ, ଡିସ୍କୋ ଫିତା। ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆହା ମଧୁତିକା ଶୁଣ, ଯାହା କଲ ଆନି ଦେମି ମୋ ଧନରେ। ଆରୁ କିସ ମାଗୁ ମାଗ ଧନ ସଜନୀରେ, ଆରୁ କିସ ମାଗୁ କହ ଧନ ସଜନୀରେ। ମୁଇଁ ଜାଣା ବୋଲେ ତାଣା ଦେବୁ? ହଁ, ହଁ, ତମେ ଯାହା ବୋଲବ ତାହା ଦେମୁ। ଠିକ୍ ଅଛେ, ତୁମର ମୁଡ୍ କାଁ ବୋଲ ତ? ଆଗୋ, ଆମେ କାଇଁ ମୁଡ୍ ମୁଡା ଖାଇଯିମୁ? ଏତ୍କି ଲେଖା ମୁଖନ ଧରୁଛୁ। ତତେ ଦେଖଲା ମିତା ଲାଗୁଛେ, ପଛରେ ଦେଖ ତ ପଟେ ପାଇବୁ କାଁ ଜି? ଗୋ, ମୁନୁଷ ମୁଡ୍ କିଏ ଖାଉଛେ? ତମେ ଜାଗା ବାବୁ, ହେତେ ସୁଲବାର ନାଇଁ, ଯାହିଁଟା ତାହିଁ ନାଇଁ କହେବୁ କାହିଁ ନା ଗୋ। ଯେ ରାଧାକେ ଆନିଦେମି ଠିକ୍ କଥା। ହେଲେ କେନେ ଥିବ? ଆଗ ମୁଇଁ ହେ କଦମ ଗଛ ତଲେ ଥିମି। ହେନେ ତ ମଙ୍ଗଲା ବାଲା ମାନେ ଥିସନ୍। ମଙ୍ଗଲା ବାଲା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ, ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନରେ, ହେ ମୋର୍ ଦୂତୀ ଗୋ, ହେ ମୋର୍ ରାନୀ ରେ, ଧରି ଆନମୁ ରାଧିକା। ଆନଦେବାଟା ଆନଦେମି, ହେଲେ ମତେ ଧୋକା ଦେବନି ନା ଗୋ। ଆଗେ ହେଟା କେ କାଁ ଭାବସ ଗୋ? ଆମେ କେବେ ତମକେ ଠକିଛୁ? ଇ କଦମ ତଲେ ଟାକିଥିବୁ ସୁନା।